Thank you. အနံၤတစုအဖျူးတကြောင် အမါတချက်ပြုံးရုပ်ပြက်ရောင် ဗုဒ္ဓဝန္တာမိ ပူဇော်မိ ပူဇော်ပါဘုရား။ ရောင်ခြည်ရောခြောက်သွေ့ ဂုဏ်တော်ထူး တကယ်ပင်ဖူးမဝနိုင်မည် ထူးခြားသည် ထူးလှသည် ထူးခြားသည် ဖူးမဝမည် အညိုတဖြာအဝါတလီ အနံၤတစုအဖျူးတကြောင် အမါတချက်ပြုံးရုပ်ပြက်ရောင် ဗုဒ္ဓဝန္တာမိ ပူဇော်မိ ပူဇော်ပါဘုရား။ ပဋ္ဌာန်းဆိုသည်မှာ ပါဠိဘာသာပဋ္ဌာနမည်ရာ ပဋ္ဌာနဆိုတာ များပြားစွာသောအကြောင်းတရားများကြောင့် အကျိုးတရားများစွာဖြစ်ပေါ်လာ ဟောကြားလေသောပဋ္ဌာန်းမြတ်တော်မဟာ ဗုဒ္ဓသာသနာအကျိုးရှိစွာ တည်တံ့ခိုင်မြဲလှူဒါန်းမြတ်ပူဇော် ပဋ္ဌာန်းဆိုသည်မှာ ပါဠိဘာသာအားဖြင့် ပဋ္ဌာနမည်ပါတယ်။ ပဋ္ဌာနဆိုသည်မှာ ပဆိုတာ အမျိုးမျိုးအများအပြား၊ ဌာနဆိုတာ အကြောင်းတရား၊ ဒါကြောင့် ပဋ္ဌာနဆိုတာ များပြားသောအကြောင်းတရားများကြောင့် အကျိုးတရားများစွာဖြစ်ပေါ်လာခြင်းကို ဟောကြားတော်မူသော တရားဒေသနာဟု အဓိပ္ပာယ်ရပါတယ်ရှင်။ ပရိယတ္တိသာသနာ ကွယ်လေသည့်အခါ ပဋ္ဌာန်းဒေသနာ စတင်ကွယ်ပျောက်မှာ ဤသို့အတွက်ပဋ္ဌာန်းဒေသနာ စဉ်ဆက်မယိုင်မလဲ ခိုင်မြဲဖို့လိုတာ နာမ်အကြောင်းကြောင့်နာမ်တရားဖြစ်တာ ရုပ်အကြောင်းကြောင့်ရုပ်တရားဖြစ်တာ ဖြစ်ပါစေခြင်း ဖြစ်ပါစေခြင်း အကျိုးမှ၎င်း အကျိုးမှ၎င်း မာနက ပဋ္ဌာန်းရွတ် ပဋ္ဌာန်းရွတ် ပဋ္ဌာန်းပါတော်တို့၏ ပဋ္ဌာန်းပါတော်တို့၏ ဘုရားမြတ်ကို တရားရသော ကောင်းမှုကုသိုလ်တရားရသော စေတနာတို့ကြောင့် တရားတပည့်တော် တရားတပည့်တော် တပည့်တော်ပါတို့သည် မစဲညမစဲ ပူဇော်ခြင်းအားဖြင့် အဓုရှင် တည်တံ့ခိုင်မြဲနေမည်ဖြစ်ပါတယ်။ နာမ်ရုပ်နှစ်ပါးအကြောင်းကြောင့် နာမ်ရုပ်နှစ်ပါးဖြစ်ပေါ်ပုံအကြောင်းအကျိုးတရားများကို ဘုရားရှင်ကိုယ်တော်မြတ်ကြီးကိုယ်တော်တိုင်တွေ့သိ၍ အနန္တသတ္တဝါနတ်ဗြဟ္မာတို့အား ချစ်ခင်သနားတော်မူ၍ ဟောကြားလေသော ပဋ္ဌာန်းဒေသနာတော်မြတ်ကြီးလည်းဖြစ်ပါတယ်ရှင်။ ဗုဒ္ဓမြတ်စွာ ရောင်ခြည်အဆင်းထွန်းလင်းခဲ့တာ ဤပဋ္ဌာန်းတော်မဟာ ဗုဒ္ဓထံမှ အကျဉ်းနည်းမှတ်သားခန့်ပွားယူကာ တပည့်ချစ်သားရဟန်း 500 မကျဉ်းမကျဲအလယ်လတ်ဖြင့် သင်ကြားပေးသူဆရာ အရှင်သာရိပုတ္တရာ ဂုဏ်အင်ကျေးဇူးကြီးစွာ ဟောကြားလေသောပဋ္ဌာန်းမြတ်ဒေသနာ လူနတ်ဗြဟ္မာသတ္တဝါ ဦးခိုက်ယိုကျိုးရှိခိုးမြတ်ပူဇော် ဗုဒ္ဓမြတ်စွာဘုရားသည် ဤပဋ္ဌာန်းဒေသနာတော်ကြီးကို သုံးသပ်ဆင်ခြင်တော်မူသောအခါမှသာ ကိုယ်တော်မှ ရောင်ခြည်တော်ခြောက်သွယ်တို့သည် ထက်ပေါ်ကွန်မြူးလာပြီး အနန္တစကြာဝဠာသို့ ပျံ့နှံ့ထွန်းလင်းပါတော့တယ်။ ဗုဒ္ဓထံမှ ပဋ္ဌာန်းတရားကို အ ကျေးနည်းဖြင့် နာကြားခဲ့ပြီး လင်းနို့သား 500 ဖြစ်ခဲ့ဖူးသော မိမိ၏ တပည့်ရဟန်း 500 ကို မကျဉ်းမကျယ် အလယ်အလတ်နည်းဖြင့် သင်ကြားပို့ချပေးသည်။ ဤပဋ္ဌာန်းတရားတော်မြတ်ကြီးကို ယနေ့ရဟန်းရှင်လူတို့ နာယူသင်ကြားပို့ချနိုင်ခြင်းမှာ အရှင်သာရိပုတ္တရာမထေရ်မြတ်ကြီး၏ ကျေးဇူးကြောင့်ပဲဖြစ်ပါတယ်ရှင်။ ပရိယတ္တိသာသနာ ကွယ်လေသည့်အခါ ပဋ္ဌာန်းဒေသနာ စတင်ကွယ်ပျောက်မှာ ဤသို့အတွက် ပဋ္ဌာန်းဒေသနာ စဉ်ဆက်မယိုင်မလဲ ခိုင်မြဲဖို့လိုတာ။ နာမ်အကြောင်းကြောင့် နာမ်တရားဖြစ်တာ၊ ရုပ်အကြောင်းကြောင့် ရုပ်တရားဖြစ်တာ။ ပညာနာမ်ရုပ် နာမ်ရုပ်အခြေခံက ဟောကြားနေသော တရားမြတ်တော်မဟာ ကောင်းကျိုးဝေစာ ပဋ္ဌာန်းဒေသနာ နေ့မစဲညမစဲ လှူဒါန်းမြတ်ပူဇော် ဗုဒ္ဓမြတ်စွာ ရောင်ခြည်အဆင်းထွန်းလင်းခဲ့တာ ဤပဋ္ဌာန်းတော်မဟာ ဗုဒ္ဓထံမှ အကျဉ်းနည်းမှတ်သား ထပ်ပွားယူကာ တပည့်ချစ်သား ရဟန်း 500 မကျဉ်းမကျယ် အလယ်အလတ်ဖြင့် သင်ကြားပေးသူဆရာ အရှင်သာရိပုတ္တရာ ဂုဏ်အင်ကျေးဇူးကြီးစွာ ဟောကြားလေသော ပဋ္ဌာန်းမြတ်ဒေသနာ လူနတ်ဗြဟ္မာသတ္တဝါ ဦးခိုက်ယိုကျိုး ရှိခိုးမြတ်ပူဇော်။ ကာယညာဏ ဘောဂမင်္ဂလာ သဟာရသံယုတ်တော်က သရုပ်သုံးပါး ထုတ်ပြခဲ့တာ ဗုဒ္ဓရဲ့ ဒေသနာတော်ကြီးပါ။ ဖလသုံးတန်းမှန်းစစ်လိုက်ပြန်တော့ မကျန်ရစ်ပဲ ပြည့်ဝလာတာ အဓိပ္ပာယ်တွေ လွန်ကျယ်ဝန်း သူ့အစွမ်းကို ဘယ်သူမဝံ့သာ။ စွမ်းလှူတဲ့အကျိုးပါ စွမ်းလှူတဲ့အကျိုးပါ တဝမ်းစဘူး ကြည်ဖြူနှစ်သက် ဝတ်မပြတ်အောင် လှူတော်မူပါ။ သာသနာနေ့တလုံး မြန်မာရွှေဖုန်းတဝေဖြာ ကာယညာဏ ဘောဂမင်္ဂလာ သဟာရသံယုတ်တော်က သရုပ်သုံးပါး ထုတ်ပြခဲ့တာ ဗုဒ္ဓရဲ့ ဒေသနာတော်ကြီးပါ။ ဖလသုံးတန်းအမှန်းစစ်လိုက်ပြန်တော့ မကျန်ရစ်ပဲ ပြည့်ဝလာတာ အဓိပ္ပာယ်တွေ လွန်ကျယ်ဝန်း သူ့အစွမ်းကို ဘယ်သူမဝံ့သာ။ စွမ်းလှူတဲ့အကျိုးပါ ဩ စွမ်းလှူတဲ့အကျိုးပါ တဝမ်းစဘူး ကြည်ဖြူနှစ်သက် ဝတ်မပြတ်အောင် လှူတော်မူပါ။ သာသနာနေ့တလုံး မြန်မာရွှေဖုန်းတဝေဖြာ ပြင်ဆိုင်ငုတ်ထိုက ဆိုတဝကို ယူပြန်ရင်နာ သက်ရှည်ဆင်းလာ ချမ်းသာရနှင့် ဗလပညာ ပြင်ဆိုင်ငုတ်ထိုက ဆိုတဝကို ယူပြန်ရင်နာ သက်ရှည်ဆင်းလာ ချမ်းသာရနှင့် ဗလပညာ ငါးပါးသောအကျိုးတရား တိုးပွားမှာသေချာ ဘုရားရှင်ရဲ့ဒေသနာ တရားစင်နဲ့သွေးမကွာ ဘုရားရှင်ရဲ့ဒေသနာ တရားစင်နဲ့သွေးမကွာ ဆွေသရဖြူလက် စေတနာရှင်စွမ်းအကျိုးပါ ကုသိုလ်မိုးတွေဆွေရွာ ခုလိုအကျိုးတွေသေချာ သာသနာနေ့တလုံး မြန်မာရွှေဖုန်းတဝေဖြာ ညၢၼ်ႇ ဘောဂမင်္ဂလာ သဂႃႇထႃႇ သင်ရုပ်တော်က တရုတ်သုံးပါး ထုတ်ပြခဲ့တာ ဗုဒ္ဓရဲ့ ဒေသနာတော်ကြီးပါ။ ဗလသုတ်တံ အမှန်စစ်လိုက်ပြန်တော့ ပကျန်ရစ်ပဲ ပြေဝလာတာ အဓိပ္ပာယ်တွေ လွန်ကျယ်ဝန်း သူ့အစွမ်းကို ဘယ်သူမဝံ့သာ။ စွမ်းလှူတဲ့အကျိုးပါ စွမ်းလှူတဲ့အကျိုးပါ တဝမ်းစဘူး ကြည်ဖြူနှစ်သက် ဝတ်မပျက်အောင် လှူတော်မူပါ။ သာသနာနေ့တနှုန်း မြန်မာရွှေဖုန်းတဝေဖြာ Hetupaccayena paccayo. Maggahetuko dhammo. Maggārammaṇatadhammatā, ārammaṇapaccayena paccayo. Ariyā maggā oghatitvā maggaṃ paccavekkhanti. Cetovipaññāṇena maggahetukā cittaṃ abhisaṅkhittā cittaṃ jhānanti. Maggahetukā khandhā cetovipaññāṇatā pubbenivāsānussatiñāṇatā anāgatānaññāṇatā āvajjanamaya ārammaṇapaccayena paccayo. Maggahetuko dhammo. Maggādhipatitadhammatā ārammaṇapaccayena paccayo. Ariyā maggā oghatitvā maggaṃ garuṃ katvā paccavekkhanti. Cetovipaññāṇatā pubbenivāsānussatiñāṇatā anāgatānaññāṇatā āvajjanamaya ārammaṇapaccayena paccayo. Maggādhipatidhammo. Maggārammaṇatassa maggādhipatitassa dhammatā ārammaṇapaccayena paccayo. Maggahetukā ca maggādhipatī ca khandhā cetovipaññāṇatā pubbenivāsānussatiñāṇatā anāgatānaññāṇatā āvajjanamaya ārammaṇapaccayena paccayo. Adhipatī ca dhammā maggārammaṇatassa maggādhipatitassa dhammatā ārammaṇapaccayena paccayo. Ariyā maggā oghatitvā maggaṃ garuṃ katvā paccavekkhanti. Maggārammaṇo dhammo. Maggārammaṇatā dhammatā adhipatipaccayena paccayo. Sahajātādhipati, maggārammaṇādhipati, sampayuttakānaṃ khandhānaṃ adhipatipaccayena paccayo. Maggārammaṇo dhammo. Maggādhipatitā dhammatā adhipatipaccayena paccayo. Sahajātādhipati, maggārammaṇādhipati, sampayuttakānaṃ maggādhipatīnaṃ khandhānaṃ maggārammaṇānañca maggādhipatīnañca khandhānaṃ adhipatipaccayena paccayo. Maggahetuko dhammo. dukkhānaṃ khandhānaṃ adhipatipaccayena paccayo. Maggādhipatidhammo maggārammaṇattassa maggādhipatittassa adhipatipaccayena paccayo. Ārammaṇādhipati, sahajātādhipati, ārammaṇādhipati, ariyamagga uṭṭhahitvā maggaṃ garuṃ katvā pañcavagganti. Maggahetuko ca maggādhipati ca dhammā maggārammaṇattassa dhammassa adhipatipaccayena paccayo. Maggahetukassa dhammassa adhipatipaccayena paccayo. Sahajātādhipati, maggahetuka ca maggādhipati ca adhipatisampayuttakānaṃ maggahetukānaṃ khandhānaṃ adhipatipaccayena paccayo. Maggahetuko ca maggādhipati ca dhammā maggādhipatissa dhammassa adhipatipaccayena paccayo. Ārammaṇādhipati, sahajātādhipati, ārammaṇādhipati, ariyamagga uṭṭhahitvā maggaṃ garuṃ katvā pañcavagganti. Sahajātādhipati, maggahetuka ca maggādhipati ca adhipatisampayuttakānaṃ maggādhipatīnaṃ khandhānaṃ magga uṭṭhahitvā maggaṃ garuṃ katvā pañcavagganti. Maggahetuko ca maggādhipati ca dhammā maggahetukassa ca maggādhipatissa ca dhammassa adhipatipaccayena paccayo. Āvajjanā maggārammaṇānaṃ khandhānaṃ anantarapaccayena paccayo. Maggārammaṇo dhammo maggādhipatissa dhammassa paccayena paccayo. Āvajjanā maggādhipatīnaṃ khandhānaṃ anantarapaccayena paccayo. Maggārammaṇo dhammo maggārammaṇassa ca maggādhipatissa ca dhammassa anantarapaccayena paccayo. Ārammaṇānañca maggādhipatīnañca khandhānaṃ anantarapaccayena paccayo. Maggārammaṇassa dhammassa anantarapaccayena paccayo. Purimā purimā maggārammaṇā ca maggādhipatī ca khandhā pacchimānaṃ pacchimānaṃ maggārammaṇānaṃ khandhānaṃ anantarapaccayena paccayo. Maggādhipatidhammo maggahetukassa dhammassa upanissayapaccayena paccayo. Pakattupanissayo paṭhamo maggo dutiyassa maggassa. Maggādhipatidhammo maggārammaṇassa ca maggādhipatissa ca dhammassa upanissayapaccayena paccayo. Pakattupanissayo paṭhamo maggo dutiyassa maggassa, tatiyo maggo catutthassa maggassa upanissayapaccayena paccayo. Maggārammaṇo ca maggādhipatī ca dhammā maggārammaṇassa dhammassa upanissayapaccayena paccayo. Anantarupanissayo pakattupanissayo. Maggahetuko ca maggādhipatī ca dhammā maggahetukassa ca maggādhipatissa ca dhammassa upanissayapaccayena paccayo. Maggārammaṇo dhammo maggārammaṇassa dhammassa āsevanapaccayena paccayo. Purimā purimā maggārammaṇakkhandhā pacchimānaṃ pacchimānaṃ maggārammaṇānaṃ khandhānaṃ āsevanapaccayena Upanissayapaccayo paccayo. Maggahetuko ca maggādhipati ca dhammā. Maggādhipatissa dhammassa sahajātapaccayena paccayo, upanissayapaccayena paccayo. Maggahetuko ca maggādhipati ca dhammā. Maggahetukassa ca maggādhipatissa ca dhammassa sahajātapaccayena paccayo. Na hetuyā ekaviddhā na ārammaṇe tathāgatā. Na adhipatiyā ekaviddhā na anantare na samanantare. Na sahajātena aññamaññe na nissaya. No vigate no avigate ekaviddhā. Hetupaccayā na ārammaṇe tathā na adhipatiyā. Na anantare na samanantare. Na micchājātena āsevane. Na kamme na vipāke. Na āhāre na indriye. Na jhāne na magge. Na vippayutte no natthiyā no vigate tathāgatā. Na hetupaccayā ārammaṇe na vā adhipatiyā ekaviddhā. Anantare na vā samanantare na vā sahajāte tathāgatā. Indriye jhāne magge sampayutte tathāgatā. Atthiyā tathāgatā natthiyā na vā vigate na vā avigate tathāgatā. Adhipati. Ārammaṇādhipati uppannaṃ cakkhuṃ karuṃ katvā aṭṭhārīti abhinandati. Taṃ karuṃ katvā rāgo uppajjati, diṭṭhi uppajjati. Uppannaṃ sotaṃ ghānaṃ cevā kāyaṃ rūpe sadde gandhe rase phoṭṭhabbe. Vuttho uppanne khandhe karuṃ katvā aṭṭhārīti abhinandati. Taṃ karuṃ katvā rāgo uppajjati. Sahajātādhipati. Uppannādhipati sampayuttakānaṃ khandhānaṃ cittasamuṭṭhānānañca rūpānaṃ adhipatipaccayena paccayo. Anuppanno dhammo uppannassa dhammassa adhipatipaccayena paccayo. Paccuppannā khandhā iddhividhā ñāṇassa āvajjanāya ārammaṇapaccayena paccayo. Sañcicco dhammo paccuppannassa dhammassa adhipatipaccayena paccayo. Ārammaṇādhipati jhānaṃ ṭhatvā cittaṃ samādihitvā pubbe suciṇhāni karuṃ katvā paccavagghati. Ārammaṇādhipati anāgataṃ cakkhuṃ vuttho anāgate khandhe karuṃ katvā aṭṭhārīti abhinandati. Taṃ karuṃ katvā rāgo uppajjati, diṭṭhi uppajjati, mānaṃ ṭhapeti, citte gaṇhāti. Atītaṃ sīlaṃ paññaṃ rāgaṃ paṭṭhānaṃ kāyikaṃ sukhaṃ kāyikaṃ dukkhaṃ upanissāya dānaṃ deti. Cittaṃ samādhiyati, uposathakammaṃ samāpatti upādeti, mānaṃ haṇāti, saṅghaṃ bhindati. Atītā saddhā paññā rāgo paṭṭhānaṃ kāyikaṃ sukhaṃ kāyikaṃ dukkhaṃ. Ārammaṇūpanissayo, pakatūpanissayo, pakatūpanissayo. Anāgataṃ cakkhusamphattaṃ paṭṭhāyamāno sotasamphattaṃ ghānasamphattaṃ jivhāsamphattaṃ kāyasamphattaṃ vaṇṇasamphattaṃ saddasamphattaṃ gandhasamphattaṃ rasasamphattaṃ phoṭṭhabbasamphattaṃ paṭṭhāyamāno anāgate khandhe paṭṭhāyamāno dānaṃ deti. Sīlaṃ samādiyati, uposathakammaṃ anāgatā cakkhusamphattā vaṇṇasamphattā phoṭṭhabbasamphattā anāgatā gandhā paccuppannāya saddāya paññāya kāyikassa sukhassa kāyikassa dukkhassa maggassa phalasamāpattiyā upanissayapaccayena paccayo. Paccuppano dhammo. Purejātapaccayena-paccayo. Pacchājātapaccayena-paccayo. Pacchājātā paccuppannakkhandhā purejātassa imassa kāyassa pacchājātapaccayena-paccayo. Anulomaṃ gotrabhussa, anulomaṃ odānassa, gotrabhū maggassa, odānaṃ maggassa, āsevanapaccayena-paccayo. Atīto dhammo paccuppannassa dhammassa dhammapaccayena-paccayo. Nānākhaṇikā atītā cetanā paccuppannānaṃ vipākānaṃ khandhānaṃ katattā ca rūpānaṃ dhammapaccayena-paccayo. Paccuppanno dhammo paccuppannassa dhammassa dhammapaccayena-paccayo. Paccuppannā cetanā sampayuttakānaṃ khandhānaṃ cittasamuṭṭhānānañca rūpānaṃ dhammapaccayena-paccayo. Khandhā vatthu ca vipākapaccayena-paccayo. Paccuppanno dhammo paccuppannassa dhammassa āhārapaccayena-paccayo. Indriyapaccayena-paccayo. Jhānapaccayena-paccayo. Maggapaccayena-paccayo. Sampayuttapaccayena-paccayo. Vippayuttapaccayena-paccayo. လူနတ်ဗြဟ္မာသတ္တဝါများစွာ သံသရာချောက်ကမ္ဘာစက်မှာ ကပ်ရပ်မှီတွဲ သစ်နွယ်သစ်မြစ် ဖြစ်ညစ်ကိုင်ဆွဲထားသည်ပမာ ဒါနသီလသမထနဲ့ဝိပဿနာ ပတ္တိဒါန ဝေယျာဝစ္စကုသိုလ်မြေများစွာ မခိုင်မာမြစ်ဆွေလို့ ဆွဲသည့်လက်ကလေးညောင်းကြတဲ့အခါ အောက်မှာကြည့်ပါ ကြောက်စရာတီးပါ ငရဲတိရစ္ဆာန် ပြိတ္တာနဲ့သူတကယ် ဘယ်ဆီကိုရောက်မှန်းမသိပါ ကုသိုလ်အမြင့်တွေ ခိုစရာတွဲစရာရှည်ကြစရာ ကျင့်ကြံကြိုးကို အားထုတ်နိုင်ဖို့ လူရယ်လို့ဖြစ်လာ သာသနာပလောကနဲ့ကြုံကြည်စမ်းပါ ဘုရားမရှိပါ တရားမသိပါ မောဟမီးစီ ဒေါသမီးများလောင်မြတ်ရွယ်သာ ညောင်မင်းကြီးလောက်ပူဇော်လဲ ညောင်စေ့လောက်ပင်ကုသိုလ်မရပါ ယခုအခါ ဘုရားသာသနာနဲ့ကြုံလာ တရားဘာဝနာနဲ့ဆုံလာ ယူဓမ္မရမှာ အပူမပြတ်သမျှဘဝနာ တရားဆိုတာ တရားဆိုတာ အပူကိုအေးစေတာ အမှောင်ကိုလင်းစေတာ အရှုပ်ကိုရှင်းစေတာ နောက်နေတာလည်းကြည်လင်လာစေမှာ ဘုရားဟောသောတရားထဲမှာ ဘုရားဟောသောတရားထဲမှာ မကောင်းမှုရှောင်ပါ ကောင်းမှုဆောင်ကြပါ စိတ်ဆိုးစိတ်ညစ် မတွေ့ရကြစရာ ဖြူအောင်စိတ်ကိုထားပါ ဖြူအောင်စိတ်ကိုထားရမှာ သာသနာနေလိုလင်းဖြာ ဘာဝနာရွှေလိုဝေငါ ဝိထွန်းပေါ်ပေါက်လာသော ဘုရားဗုဒ္ဓမြတ်စွာ သာသနာနေလိုလင်းဖြာ ဘာဝနာရွှေလိုဝေငါ ဝိထွန်းပေါ်ပေါက်လာသော ဘုရားဗုဒ္ဓမြတ်စွာ အတူတရားကြောင့် တစ်မှာ လူတကာလျှောက်လှမ်းတတ်နိုင်စရာ မဟာကရုဏာတော် အမျှမြင့်ကြီးလာစွာ လင်းသင်ခြင်း ကမ္ဘာတသိန်း ဖြည့်ဆည်းခဲ့သော ပါရမီတော်များစွာ စက်တပြားနီလောင်သည် parikkammo. ဘုရားမှန်းသိရတာ ဘုရားရတနာ မဆုံးရှုံးတာ ဓမ္မရတနာနံ ပိ samatikkammo. တရားမှန်းသိရတာ တရားရတနာ မဆုံးရှုံးတာ သံဃာဂုဏော ယေဝ မြတ်သံဃာအပေါင်းရဲ့ ကျေးဇူးဂုဏ်တော်ပါ နိကေကြီးငါးရပ် ဒီကာကြီးများ ဖွင့်ဆိုကာ သင်္ဃာယနာ ခြောက်တန်းတင်ကာ သေချာတွေး တရေးရေးမြည်လာ သုံးလူထိပ်ပန်း ရဟန်းတို့သခင်မြတ်ဗုဒ္ဓရှင် ညောင်ဗုဒ္ဓပလ္လင်နံ သိမ်မြတ်လို့ ဝိနည်းများစွာ ကျွတ်တန်းဝင်မှုများ ဓမ္မဝိနည်းနှစ်ပါး သုံးပုံပိရတငါးယံနိကေ အင်္ဂါကိုယ်ရံ ဓမ္မကနာ ရှစ်သောင်းလေးထောင် ဘုန်းမြတ်ကောင်း ဟောပေါ်မွေပြား သက္က80 ဝါတော်ဝယ်45တွင် ဗုဒ္ဓစိတ်လေးရှင် နိဗ္ဗာန်တောင်းခံမြတ်ရွာဝေ မဟာသံဝက ရှင်မဟာကတ္တပမြတ်ရဟန္တာ နောက်ပါရဟန်းများစွာ 500ချမ်းရန်ငါ ပါဝါပြည်မှကြွလာ ဘုရားရှင်ရှိရာ ဖူးမြော်ရန်သာ ပုတ်သိမ်နာယုံပြည် ခရီးဆက်လာ နေမုန်းတဲ့က ပူပြင်းလာစွာ နောက်ပါသားတပည့်ရဟန်းသံဃာ သစ်ပင်ရိပ်မှာနားခိုစဉ်အခါ မန္နာရဝ အမည်ရတဲ့ထင်ရှားပန်းကို ထီးပမာဆောင်ထားတဲ့ တကရွန်တစ်ယောက်ကိုသာ ကတ္တပမြတ်ရဟန္တာ အမေတော်ရှိရာ သုံးလူထွတ်တင်မြတ်ဘုရား ပရိနိဗ္ဗာန်စံဝင်ရာ ကြည့်ရှုပြန်လှည့်လာ တကရွန်ဖြေကြားပြန်လေရာ Nikkhaṇīmagata sīlānaṃ sampayuttakānaṃ khandhānaṃ ṭhattattassa rūpānaṃ kammapaccayena paccayo. Nānākhaṇikamaggata sīlānaṃ vipākānamaggataṃ khandhānaṃ ṭhattattassa rūpānaṃ kammapaccayena paccayo. Appamāṇo dhammo appamāṇassa dhammassa vipākapaccayena paccayo. Parittaṃ dhammo parittassa dhammassa āhārapaccayena paccayo. Paṭipaccena paccayo. Passāsabda, magadhagandhā, purisadassā, hīnasaṅkhāyassa paṭipaccena paccayo. Magadho dhammo, purisassa ca magadhassa ca dhammassa paṭipaccena paccayo. Āhāraindriyaṃ, āsana, kammassanakkhattā ca, kaṭhiṅgharo āhāro ca, hīnasaṅkhāyassa paṭipaccena paccayo. Passāsabda, appamāṇakhandhā ca, rūpajīvitindriyaṃ ca, kaṭattārūpānaṃ paṭipaccena paccayo. Parittaṃ ca appamāṇo ca dhammā, appamāṇassa dhammassa, magadhagandhā ca, kaṭhiṅgharo āhāro ca, hīnasaṅkhāyassa paṭipaccena paccayo. Passāsabda, magadhagandhā ca, rūpajīvitindriyaṃ ca, kaṭattārūpānaṃ paṭipaccena paccayo. Na āsevane bandhāraṃ, na magge bandhāraṃ, na saṃyutte dvādasa, na viññutte dasa, no tatiyā dasa, no tatiyā bandhāraṃ, na adhipatiyā, na anantare, na samanantare satta, na idaṃ kiñci, na uppajjati satta. Ayaṃ passa vuttati, cetopariyañāṇena appamāṇārammaṇā appamāṇacittasamekkhittā āvajjanāya ārammaṇapaccayena paccayo. Appamāṇārammaṇo dhammo parittarammaṇassa dhammassa ārammaṇapaccayena paccayo. Phalapaccavekkhanaṃ paccavekkhanti. Nibbānapaccavekkhanaṃ paccavekkhanti. Appamāṇārammaṇe paritte khandhe aniccato vipassati. Appamāṇārammaṇā parittakhandhā cetopariyañāṇassa pubbenivāsānussatiñāṇassa yathākampupākañāṇassa anāgatassa ñāṇassa āvajjanāya ārammaṇapaccayena paccayo. Appamāṇārammaṇo dhammo magadhārammaṇassa dhammassa ārammaṇapaccayena paccayo. Cetopariyañāṇassa pubbenivāsānussatiñāṇassa tathāgatassa ñāṇassa āvajjanāya ārammaṇapaccayena paccayo. Parittarammaṇo dhammo parittarammaṇassa dhammassa. Kāyikassa dukkhassa, kāyikassa dukkhassa appamāṇārammaṇaṃ saddhaṃ uppādeyya, magadhārammaṇaṃ jhānaṃ uppādeti, sīlaṃ paññaṃ uppādeyya, magadhārammaṇaṃ jhānaṃ uppādeti, vipassanaṃ paññaṃ samāpattiṃ uppādeti. Āsevanapaccayena paccayo. Purimaṃ purimaṃ magadhārammaṇā khandhā pacchimānaṃ pacchimānaṃ appamāṇārammaṇassa dhammassa āsevanapaccayena paccayo. Appamāṇārammaṇo dhammo appamāṇārammaṇassa dhammassa āsevanapaccayena paccayo. Purimaṃ purimaṃ āsevanapaccayena paccayo. Gotrabhumaggassa odānamaggassa āsevanapaccayena paccayo. Parittarammaṇo dhammo parittarammaṇassa dhammassa kammapaccayena paccayo. Vipākānaṃ parittarammaṇānaṃ khandhānaṃ kammapaccayena paccayo. Magadhārammaṇo dhammo magadhārammaṇassa dhammassa kammapaccayena Kammapaccayena paccayo. Appamāṇārammaṇo dhammo parittāramaṇassa dhammassa kammapaccayena paccayo. Nānākkhaṇikā appamāṇārammaṇā cetana vipākānaṃ parittāramaṇānaṃ khandhānaṃ kammapaccayena paccayo. Avītiyatthassa dhammassa ārammaṇapaccayena paccayo. Aniyatto dhammo aniyatassa dhammassa ārammaṇapaccayena paccayo. Dassanapaccayena paccayo. Upanissayapaccayena paccayo. Aniyatto dhammo micchattaniyatassa dhammassa ārammaṇapaccayena paccayo. Upanissayapaccayena paccayo. Purejātapaccayena paccayo. Aniyatto dhammo dhammatāniyatassa dhammassa upanissayapaccayena paccayo. Aniyatassa dhammassa sahajātaṃ pacchājātaṃ āhāraṃ indriyaṃ. Na hetuyā therassa ārammaṇi na magge therassa sampayutte nava navasampayutte satta no atthiyā satta no natthiyā therassa no vigate therassa no avigate satta. Hetupaccayena ārammaṇi satta na adhipatiyā satta na anantare satta na samanantare satta na idampacce tīṇi adhipatiyā aṭṭha anantare pañca samanantare pañca sahajāte nava idampacce tīṇi nissaye therassa. Dhammā uppajjanti hetupaccayā. Maggādhipati ekakkhaṇaṃ paṭicca ca maggādhipati ca dhammā uppajjanti maggahetuko ca maggādhipati ca tayo khandhā dvikkhandhi. Maggārammaṇo dhammo uppajjati hetupaccayā. Ca maggādhipati ca ekakkhaṇaṃ paṭicca maggārammaṇā ca maggahetuke ca maggādhipati ca dhammaṃ paṭicca maggādhipati dhammo uppajjati hetupaccayā. Maggahetuke ca maggādhipati ca ekakkhaṇaṃ paṭicca maggādhipatīnaṃ khandhānaṃ hetupaccayena paccayo. Iddhībhisaṅkhatamānassa pubbenivāsānussatiñāṇassa jarākāmabhavañāṇassa anāgatassa ñāṇassa āvajjanāya ārammaṇapaccayena paccayo. Icchitato dhammo icchitadhammassa ārammaṇapaccayena paccayo. Niccato dukkhato anattato vipassati pasādati vinnadati. Taṃ ārabbha rāgo uppajjati domanassaṃ uppajjati. Dibbena cakkhunā rūpaṃ passati dibbāya sotadhātuyā saddaṃ suṇāti. Cetopariyañāṇena icchitacittatasmiṃ khīṇañca cittaṃ jānāti. Ārammaṇapaccayena paccayo. Bahiddhadhammo bahiddhadhammassa ārammaṇapaccayena paccayo. Paro dānaṃ datvā sīlaṃ samādiyitvā uposathakammaṃ katvā taṃ paccavekkhati. Pubbe suciṇṇāni paccavekkhati. Jhānaṃ uditvā ariyamaggaṃ uditvā. Nikkhampati kilesi vissavakkhāni mubbe samudāsīni. Maro bahiddhā cakkhuṃ vuṭṭhuṃ bahiddhā khanti nissato domanassaṃ uppajjati. Dibbena cakkhunā arūpaṃ passati. Nibbāya bahiddhāhetu sampayuttakānaṃ khandhānaṃ cittasamuṭṭhānañca rūpānaṃ hetupaccayena paccayo. Paṭisandhikkhaṇe icchitato dhammo icchitassa dhammassa ārammaṇapaccayena paccayo. Dānaṃ datvā sīlaṃ samādiyitvā uposathakammaṃ katvā taṃ passavakkati. Pubbe suciṇṇāni jhānā uditvā ariyamaggaṃ uditvā maggaṃ passavakkati phalaṃ passavakkati. Pahīne kilese passavakkati vikkhambhite kilese passavakkati. Pubbe samudāsīne kilese jānanti. Icchitaṃ kāyaṃ rūpe phoṭṭhabbe vatthuṃ icchite khandhe bahiddhā dhammo icchitassa dhammassa ārammaṇapaccayena paccayo. Ariyā nibbānaṃ passavakkhanti. Nibbānaṃ gotrabhussa gotānassa maggassa phalassa āvajjanāya ārammaṇapaccayena paccayo. Bahiddhā cakkhuṃ vatthuṃ bahiddhā āyatanaṃ icchitaṃ kāyaviññāṇassa bahiddhā khandhā iddhividhañāṇassa cetopariyañāṇassa pubbenivāsānussatiñāṇassa yathākampakañāṇassa anāgatañāṇassa āvajjanāya ārammaṇapaccayena paccayo. Icchitato dhammo icchitassa dhammassa adhipatipaccayena paccayo. Ariyamaggaṃ uditvā maggaṃ garuṃ katvā assādeti abhinandati. Taṃ garuṃ katvā rāgo uppajjati, diṭṭhi uppajjati, adhipatipaccayena paccayo. Ārammaṇādhipati paro icchitaṃ cakkhuṃ vatthuṃ icchite khandhe garuṃ katvā mānaṃ sabbeti diṭṭhiṃ gaṇhāti. Paro icchitaṃ sīlaṃ senāsanaṃ upanissāya dānaṃ deti. Upanissayapaccayena paccayo. Bahiddhā dhammo bahiddhā dhammassa upanissayapaccayena paccayo. Ārammaṇūpanissayo, anantarūpanissayo, pakatūpanissayo, pakatūpanissayo. Paro bahiddhā saddaṃ paṭṭhānaṃ kāyikaṃ sukhaṃ. Na sampayutte ekaṃ, no tatiyā ekaṃ, no vigate ekaṃ. Āhārāsassa iññapaññaniccayaṃ. Vipākā indriyaṃ vippayuttā atthi avigataṃti. Ekaṃ, na jhāne ekaṃ, na magge ekaṃ, na sampayutte ekaṃ. Na ārammaṇe satta, na adhipatiyā satta, na jhāne satta, na magge satta, na sampayutte tīṇi, na vippayutte tīṇi, no tatiyā satta, no vigate satta. Na magge tīṇi, na vippayutte tīṇi, no tatiyā tīṇi, no vigate tīṇi. Indriyarājassa nicayaṃ. Na hetussa hetuko dhammo, na hetussa sahetukassa dhammassa ārammaṇapaccayena paccayo. Na hetussa hetuko dhammo, hetussa sahetukassa dhammassa ārammaṇapaccayena paccayo. Na hetussa hetuko dhammo, hetussa sahetukassa ca, na hetussa sahetukassa ca dhammassa ārammaṇapaccayena paccayo. Hetussa hetuko ca, na hetussa hetuko ca dhammā, hetussa sahetukassa dhammassa ārammaṇapaccayena paccayo. Na hetussa sahetukassa ca dhammassa ārammaṇapaccayena paccayo. Hetuyā tīṇi, Samanantare santussissa saha saddhiṃ ekkuṇānissa. Na dukkhāya vedanāya sampayutto dhammo uppajjati hetupaccayā. Na sukhāya vedanāya sampayuttaṃ dhammaṃ patiṭṭhā. Na dukkhamasukhāya vedanāya sampayutto dhammo uppajjati hetupaccayā. Na sukhāya vedanāya sampayuttaṃ dhammaṃ patiṭṭhā. Na dukkhāya vedanāya sampayutto ca. Na dukkhāya vedanāya sampayutto ca dhammā uppajjanti hetupaccayā. Na dukkhamasukhāya vedanāya sampayutto ca dhammā uppajjanti hetupaccayā. Sampayutto dhammo uppajjati hetupaccayā tattha. Na neva vipākānavipākadhammadhammaṃ patiṭṭhā. Na neva vipākānavipākadhammadhammo uppajjati hetupaccayā. Na nupādinupādāniyaṃ dhammaṃ patiṭṭhā. Na nupādinupādāniyo dhammo uppajjati hetupaccayā. Na nupādinānupādāniyaṃ dhammaṃ patiṭṭhā. Na asaṃsikittasāṃsikitiko dhammo uppajjati hetupaccayā. Na asaṃsikittasaṃsikitikaṃ dhammaṃ patiṭṭhā. Na asaṃsikittasaṃsikitiko dhammo uppajjati hetupaccayā. Na vitakkavicārapatto dhammo uppajjati hetupaccayā. Na dassanena pahātabbaṃ dhammaṃ patiṭṭhā. Na bhāvanāya pahātabbaṃ dhammaṃ patiṭṭhā. Na neva dassanena na bhāvanāya pahātabbaṃ dhammaṃ patiṭṭhā. Na paccayagāmiṃ dhammaṃ patiṭṭhā. Na neva cayagāmiṃ na paccayagāmiṃ dhammaṃ patiṭṭhā. Na sikkaṃ dhammaṃ patiṭṭhā. Na asikkaṃ dhammaṃ patiṭṭhā. Na neva sikkaṃ na asikkaṃ dhammaṃ patiṭṭhā. Na paṭighaṃ dhammaṃ patiṭṭhā. Na anuppannaṃ dhammaṃ patiṭṭhā. Na anuppanno dhammo uppajjati hetupaccayā. Na anuppannaṃ dhammaṃ patiṭṭhā. Na upādi dhammo uppajjati hetupaccayā. Na anuppannaṃ dhammaṃ patiṭṭhā. Na anuppanno ca na upādi ca dhammā uppajjanti hetupaccayā. Na upādiṃ dhammaṃ patiṭṭhā. Na upādi dhammo uppajjati hetupaccayā. Na anuppanno dhammo uppajjati hetupaccayā. Na upādiṃ dhammaṃ patiṭṭhā. Na anuppanno ca na upādi ca dhammā uppajjanti hetupaccayā. နေထီတန်း အောင်လံစိုက်ဆောင် ပန်းချီအဆုံးသို့ ရောက်ခဲ့ပါပြီ။ နေထီတန်း နိဂုံးကပတ် အဆုံးသတ်ပြီမို့ ရဟန္တာရသူရှင် လူအများရဲ့နှင့် နတ်ဒေဝါသမ္မာအပေါင်းရဲ့က သာဓုသံ အောင်နိမိတ်ကို ဝမ်းမြောက်ဝမ်းသာ ခေါ်ဆိုနိုင်ကြပါစေကုန်သတည်း။ သာဓု သာဓု သာဓု။ စိတ်သန့်ရှိ၍ ကြံစည်ကာ ဆုတောင်းနေကြတဲ့ ကိုသူတော်ကောင်းအပေါင်းတို့၊ မယား အကျွန်ုပ်သည် သဒ္ဓါယ ပြင်ကြ ပြန်ကြ လိုက်နာကြကို မချို့တမရာ ယုံကြည်စွာဖြင့် ဒေသီသော ပါဠိတော်သက် ရွတ်ဖတ်ချက်သည် ပြည့်နဲ့ ဘုံဘုံ နည်းပေါင်းစုံတို့ဖြင့် ချမ်းရန်ရှင်ထား ဟောကြားအပ်သော ဒေသီသော သတိဒါယက ဒါယကမတို့အား မသိစရာ ဘာဝအညာများဖြင့် မပွားရအောင် သတိသမ္ပဇဉ် စကားတွေနှင့် ထင်ရှားစွာ ဟောကြားအပ်သော ကရုဏာဓာတ်အားဖြင့် မြတ်ကျ မိန့်ဖော် ပဋ္ဌာန်း တရားဒေသနာတော်မြတ်ကြီးသည် နေထီတော် သမိုင်းတဆင့် ပြီးဆုံးခြင်းအဖြစ် တော်ကောင်းအပေါင်းတို့သည် anumodanā ပဋ္ဌာန်းအောင်ဟိတ်အောင်နမိတ်ဖြင့် အောင်ဟိတ်တော်မူသာဓု သန္တေ ကောင်းချီးနိုင်ကြပါကုန်လော။ Anumodanā ကိုယ်စီကိုယ်စီ သံပုံး၏၍ jisvin hariyā ထူးဆန်းမြလျက် အောင်မှုအောင်မြင်အောင်သဖြင့်ဖြင့် အောင်စေအောင်ကြောင်းအောင်ဆုတောင်းလိုက်ကြပါကုန်လော။ Anumodanā အောင်ချိန်အောင်စက်အောင်စက်ပွဲမှာ အောင်မြတ်အောင်တံဆိပ်အောင်စိတ်ကြီးဖြင့် သာဓုအောင်လံဘွဲ့လျက် အောင်လံတော်ဖွင့်လိုက်ကြစေကုန်ရာတည်း။ သာဓု သာဓု သာဓု။ သာသနာ့ဗျာတိ သန္တိသုခ ပရဟိတကျောင်းတိုက်ကြီးရဲ့အတွင်း၌ 7 ရက်တိုင်တိုင် နေညာအသံမစက် မဟာပဋ္ဌာန်းရွတ်ဖတ်ပူဇော်ကြကုန်သော သံဃာတော်အရှင်သူမြတ်တို့နှင့်တကွ မလေးရှားနိုင်ငံ မဟာသုမေရုဗုဒ္ဓဘာသာအသင်းအဖွဲ့ကြီး၏ တတိဒါယက ဒါယကမအပေါင်းတို့အား jayanti တု အောင်ရန်အသင့် အောင်လံလွှင့်ဖို့ အောင်ခွင့်မင်္ဂလာ အောင်ပါစေဖို့ ဇေယျတုဖြင့် အောင်ဆုမသွေ ပေးဝေတော်မူပါ အရှင်မြတ်ကြီးဘုရား။ Jayaṃ ဘေးအတန်တန် ဒဏ်သွဲသွဲ အန္တရာယ်အမှောင် ရန်ဆူရန်ညောင် ဟူသမျှကို မကြောက်မကြ အောင်နိုင်ရ၍ စိတ်ချမင်္ဂလာ ပြာပြာနှင့် အောင်ရာအောင်ကြောင်း အောင်ဆုမြတ်အပေါင်းကို hetu ပေးတော်မူပါ မြတ်စွာဘုရား။ Hetu ယနေ့ကစ နိဗ္ဗာန်ရသည့်ဘဝတိုင်အောင် ဟိုးနောင်နောင်ဝဲ ဘုံရောင်ထွန်းတောက် တမုတ်အောင်နိုင် တယောက်တင်မော် သောင်းလုံးကျော်၍ ဘုံနေသောတောင်ရောင်မီးကဲ့သို့ မျက်စိစိမ်ပြောင်ပြောင်ကြီးတည်အောင် အောင်ဆုကြီး ပေးတော်မူပါ မြတ်စွာဘုရား။ သာဓု သာဓု သာဓု။ ဒုရဝဟာ ကောဇာသက္ကရာဇ် 1383 ခုနှစ် တပိုးတွဲလဆန်း 9 ရက်နေ့ မကွေးတိုင်းဒေသကြီး ပခုက္ကူခရိုင် ပခုက္ကူမြို့ အမှတ် 1 ရပ်ကွက် သာသနာ့ဗျတ္တိ သန္တိသုခကျောင်း ပူဇော်ပွဲ ပိတ်ပွဲအခမ်းအနားပါဗျာ။ ဘုရားတပည့်တော်တို့ ဒီအခမ်းအနားကို အစီအစဉ်ရှစ်ရပ်အနေနဲ့ ထည့်သွင်းပြီးတော့ ကျင်းပပြုလုပ်သွားမှာဖြစ်ပါတယ်ဗျာ။ အခမ်းအနားအစီအစဉ် 1 အရ ကြွတော်မူလာကြကုန်သော ဆရာတော်သံဃာတော်ရှင်သူမြတ်များအားလုံးမှ နမောတဿ သုံးကြိမ်ရွတ်ဆို၍ အစီအစဉ် 2 အရ ထန်းရမံဆရာတော်ဘုရားကြီးထံမှ ကြွတော်မူလာကြတဲ့ ဧည့်ပရိသတ်အပေါင်းတို့မှ ငါးပါးသီလခံယူဆောက်တည်ရန်ဖြစ်ပါတယ်ဗျာ။ အခမ်းအနားအစီအစဉ် အနုမောဒနာဂါထာ ရွတ်ဖတ်လျှောက်ကြရန်ဖြစ်ပါတယ်ဗျာ။ အခမ်းအနားအစီအစဉ် 5 အရ ဒကာခေါဝိဒါမှာ ပြုလုပ်ထားတဲ့ကုသိုလ်တရားတို့ကို ရေစက်ချအမျှပေးဝေရန်ဖြစ်ပါတယ်ဗျာ။ အခမ်းအနားအစီအစဉ် 7 အရ ဆရာတော်ရှင်သုနန္ဒမှ နတ်ဗြဟ္မာများကို ပြန်လည်ပို့ဆောင်ရန်ဖြစ်ပါတယ်ဗျာ။ အခမ်းအနားအစီအစဉ် 8 အရ ကြွတော်မူလာကြကုန်သော ဆရာတော်သံဃာတော်ရှင်သူမြတ်များနှင့်တကွ ဧည့်ပရိသတ်အပေါင်းတို့မှာ ဗုဒ္ဓသာသနာစိရံတိဋ္ဌတု သုံးကြိမ်ရွတ်ဆို၍ အခမ်းအနားကို ပိတ်သိမ်းပေးရန်ဖြစ်ပါတယ်ဗျာ။ Parami Knowledge Conference Center, Namawat Quarter, Pakokku City, Magway Division, Myanmar, and distinguished monks, good morning. Today is an auspicious day. In this moment, we are going to be closed past 162 hours or 9,720 minutes or 583,200 second non-stop Paṭṭhāna chanting ceremony from 2nd to 9th February 2022 at Sāsana Pyati Santi Sukha Parahita Monastery, Parami Knowledge Conference Center, Namawat Quarter, Pakokku City, Magway Division, Myanmar, with eight agendas. That is why, firstly, it is to be open past 162 hours or 9,720 seconds or 583,200 seconds non-stop Paṭṭhāna chanting ceremony by reciting Namo Tassa three times. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Descent from His Excellency Sayadaw Venerable Jagara. This is why may I ask all devotees to recite all sat in unison. Vacīkaṃ, manokaṃ, sabbadosa ခပ်သိမ်းသော အပြစ်တို့ကို ပျောက်ပါစေခြင်းအကျိုးငှာ Paṭhama, ဒုတိယ, တတိယ, တစ်ကြိမ်၊ နှစ်ကြိမ်၊ သုံးကြိမ်မြောက်အောင် ဘုရားရတနာ၊ တရားရတနာ၊ သံဃာရတနာ၊ ရတနာမြတ်သုံးပါးတို့ကို အရိုအကျင့်၊ အလေးအမြတ် လက်ဆုံမိုး၍ ရှိခိုးပူဇော် ဦးညွှတ်မှန်လျှော့ ကန်တော့ပါ၏ရှင်ဘုရား။ ကန်တော့ရသော အကျိုးအားကြောင့် အပါယ်လေးပါး၊ ဓာတ်သုံးပါး၊ ဓာတ်မြေရှစ်ပါး၊ ရန်သူမျိုးငါးပါး၊ ဝိပဿနာတရားလေးပါး၊ ရတနာတရားငါးပါးတို့မှ အခါခပ်သိမ်း ကင်းလွတ်ငြိမ်းသည်ဖြစ်၍ မဂ်တရား၊ ဖိုလ်တရား၊ နိဗ္ဗာန်တရားတော်မြတ်ကို ရပါလို၏ရှင်ဘုရား။ ဦးဇင်းတို့ရဲ့ ဗုဒ္ဓရှင် ဒုတိယသက်သာ၊ တတိယသက်သာ၊ စတုတ္ထသက်သာဟာလို့ အဲ့လိုအစဉ်တိုင်း ခုနစ်သက်သာဟာ၊ သက်သာသက်သာဟာ အဲ့လို သတင်းသုံးတဲ့နေရာမှာ နောက်ကျမ်းဂန်အရ မြတ်စွာဘုရား သခင်ကိုယ်တော်မြတ်ကြီး သာဝတိန္ဒနတ်ပြည် မယ်တော်မာယာသခင်လည်း မိနတ်သားကို ဒီကျေးဇူးဆပ်တဲ့ အဘိဓမ္မာတရားတော်မှာလည်း ဟောဒီပဋ္ဌာန်းမြတ် ပါဏကဆရာတော်များ ရွတ်ဖတ်ပူဇော်၍ တို့ဒါယကာဒါယိကမ ကောင်းသူတော်ကောင်းတို့ နာကြားပြီးတကာလ ပူဇော်ပြီးတကာလ ပဋ္ဌာန်းအောင်ပွဲပြုလုပ်ရာ ခါကာလသမယ၌ ရှိဦးစွာ ဘုန်းကြီး ရှိခိုးပူဇော် ဖူးမြော်မှန်လျှော့ ကန်တော့ကြသော ရတနတ္တယ ပူဇော်နန္ဒ ပဏာမ ကောင်းသောဆရာ ကောင်းသောကုသိုလ်ကံ စေတနာတို့ကြောင့် ထိုစေတနာရှင် သူတော်စင်တို့ သဏ္ဌာန်၌ ပွားများပြားကြကုန်လျက် ဘုရားအစရှိသော အရိယာကောင်းသူတော်ကောင်းတို့ ပျော်စံရာ ခေမအမတနိဗ္ဗာန် လျင်သောအသိ လျင်သောဉာဏ်ဖြင့် ရလျက်ရောက်လျက် မျက်မှောက်ပြုလျက် နိုင်ကြသည်ဖြစ်စေ။ Ahaṃ bhante Buddhaṃ saraṇaṃ gacchāmi. Tatiyampi dhammaṃ saraṇaṃ gacchāmi. Tatiyampi saṅghaṃ saraṇaṃ gacchāmi. Tatiyampi buddhaṃ saraṇaṃ gacchāmi. Tatiyampi dhammaṃ saraṇaṃ gacchāmi. Tatiyampi saṅghaṃ saraṇaṃ gacchāmi. Tisaraṇagamanaṃ paripuṇṇaṃ. Pāṇātipātā veramaṇī sikkhāpadaṃ samādiyāmi. Pāṇātipātā veramaṇī sikkhāpadaṃ samādiyāmi. Adinnādānā veramaṇī sikkhāpadaṃ samādiyāmi. Adinnādānā veramaṇī sikkhāpadaṃ samādiyāmi. Kāmesumicchāpamādaṭṭhānā veramaṇī sikkhāpadaṃ samādiyāmi. Idaṃ me sīlaṃ. Idaṃ me sīlaṃ. Nibbānassa. Nibbānassa. Paccayo. Paccayo. Hotu. Hotu. Appamādena saṃvatthetha. We are very grateful to you, Venerable Sayadaw and all devotees, brothers and sisters of Maha Sumeru Buddhist Society, Malaysia, as the commemoration of Chinese New Year, all donors and volunteers. This is why may I request all of the most Venerable Sayadaw to recite Metta Paritta. Samantā cakkavāḷesu atrāgacchantu devatā, saddhammaṃ munirājassa suṇantu saggamokkhadaṃ. Sabbāvantaṃ ayaṃ bhadantā. Sabbāvantaṃ ayaṃ bhadantā. Sabbāvantaṃ ayaṃ bhadantā. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Jayanti devānaṃ santo, rattiṃ divamatandito, sukhaṃ supatiṭṭhito ca, brahmaṃ kiñci na passati. Evamādiguṇūpetaṃ, parittaṃ taṃ bhaṇāma he. Karaṇīyamatthakusalena, yantaṃ santaṃ padaṃ abhisamecca, appakicco ca sallahukavutti, santindriyo ca nipako ca, appagabbho kulesu ananupeto. Na ca krodhamācare kiñci, yena viññū pare upavadeyyuṃ. Sukhino vā khemino hontu, pāpaggatāsā bhavantu sukhitattā. Ye keci pāṇabhūtatthi, tesa vā ye va arittā, ye va dūre vasanti avidūre, bhūtā vā sambhavesī vā, sabbasattā bhavantu sukhitattā. Na paro paraṃ nikubbetha, nevaṃ sabbabhūtesu, mānasaṃ bhāvaye aparimāṇaṃ. Mettā ca sabbalokasmiṃ, mānasaṃ bhāvaye aparimāṇaṃ. Uddhaṃ adho ca tiriyañca, asambādhaṃ averaṃ asapattaṃ. Tiṭṭhaṃ caraṃ nisinno vā, sayāno yāvatāssa vitamiddho. Etaṃ satiṃ adhiṭṭheyya, itipi so bhagavā arahaṃ sammāsambuddho, vijjācaraṇasampanno sugato lokavidū. Āhuneyyo pāhuneyyo dakkhiṇeyyo Yandunnimittaṃ avamaṅgalañca, yo cāmanāpo sakuṇassa saddo, pāpaggaho dussupinaṃ akantaṃ, dhammānubhāvena vināsamentu. Yandunnimittaṃ avamaṅgalañca, yo cāmanāpo sakuṇassa saddo, pāpaggaho dussupinaṃ akantaṃ, saṅghānubhāvena vināsamentu. Bhavatu sabbamaṅgalaṃ, rakkhantu sabbadevatā. Bhavatu sabbamaṅgalaṃ, rakkhantu sabbadevatā. Sabbasaṅghānubhāvena sadā sukhī bhavantu te. Sādhu, sādhu, sādhu. We are really grateful to you all, Venerable Sayadaw. For the fourth agenda, the Most Venerable Acharya will recite the congratulating verse for everything that all have done. That is why may I request Venerable Sayadaw to recite, please. Sāsane sammāsambuddha တုလထွတ်ခေါင် ဓမွေးရှောင်ဥက္ကစောနီနတ်မြတ်ဘုရား၏ တောက်ကြွလျံဖြာသာသနာတော်မြတ်ကြီး၌ သုပဋိဋ္ဌိတံ ထိုသို့စိုက်ပျိုးတည်ထောင်ကောင်းအောင်ပြုအပ်သည့်အဖြစ်ကြောင့် ကလျာဏသင်္ကပ္ပ တင့်တယ်လျောက်ပတ်လွန်ကောင်းမြတ်သည် စိတ်ဓာတ်အကြံအစည်အလီလီအဝဝရှိကြကုန်သော Anumodantu အဖန်ဖန်ဝမ်းမြောက်ကြပါစေကုန်သတည်း။ ဝမ်းမြောက်ကြည် ဝမ်းမြောက်ကြပါစေကုန်သတည်း။ Sādhu, sādhu, sādhu. Thank you very much, Venerable. For the fifth agenda, it is time for sharing merit that you all have done regarding with past 162 hours of 9,720 minutes or 583,200 seconds non-stop Paṭṭhāna chanting ceremony from 2nd to 9th February 2022 at Sāsana Pyattī Santisukha Parahita Monastery, Parami Knowledge Offering Center, number 1 quarter, Pakokku City, Magway Division, Myanmar. So, may I request the Most Venerable Sayadaw to perform this occasion. ဦးဇင်းတို့ ခုနစ်ရက်တိုင်တိုင် မဟာပဋ္ဌာန်းကျမ်းတော်ကြီး ပူဇော်ပွဲ ရွတ်ဖတ်ပူဇော်ပွဲ အောင်ပွဲအခမ်းအနား ခမ်းနားမှူးဆရာတော်က သန္တိသုခပရဟိတဆရာတော် ရေစက်ချပေးပါလို့ပဲ သူကကြေညာသွားတယ်။ အဲ့ဒီတော့ ဦးဇင်းတို့က ရှေ့ကဆရာစီစဉ်တဲ့အတိုင်းပဲ လိုက်နာတယ်။ တရားဟောဖို့မလိုတော့ အချိန်လည်းမရနော်။ ကြည့် တန်းပြီးတော့ပဲ ရေစက်ချရတယ်နော်။ ဦးဇင်းတို့ ရေစက်မချခင် သန္တိသုခပရဟိတ ပါရမီပညာဒါနကျောင်း ပဋ္ဌာန်းပွဲ နှစ်တိုင်းက တစ်ကြိမ်တစ်ခါမှ ရွတ်ဖတ်မှု မပူဇော်ဖူးသေးပါဘူး။ ဒီနေ့ တရုတ်နှစ်သစ်ကူး အချိန်အခါကာလသမယ၌ ဦးဇင်းတို့ရဲ့ ကျောင်းနာယက ရဟန်းနာယက နှစ်စဉ်နှစ်တိုင်း ကထိန်နာယကမများဖြစ်ကြသော မဟာသုမေရုဗုဒ္ဓသာသနာပြု မင်္ဂလာလင်းအမှုပြု သူတော်စင်အမျိုးကောင်းသား အမျိုးကောင်းသမီးတို့က ဦးဇင်းတို့ကို သူတို့သားသမီးသဖွယ် ဦးဇင်းကို အံပေါင်းပေးတာလည်း မတူပါဘူးနော်။ မုန့်ဖိုးပေးတာနော်။ ဦးဇင်းကို မုန့်ဖိုးပေးတာ။ သူသားသမီးအရာထားပြီးတော့ မင်္ဂလာလင်းအမှုပြုတဲ့ မဟာသုမေရုဗုဒ္ဓသာသနာပြုအဖွဲ့က ဦးဇင်းကို တရုတ်နှစ်သစ်ကူး ဦးဇင်းလိုရာသုံးဆိုပြီးတော့ ဦးဇင်းကို ဒီလိုလှမ်းပြီးတော့ လှူဒါန်းပါ။ ဒီလိုလှူဒါန်းတဲ့ဟာကို ဦးဇင်းတို့ကလည်း အသက်ကြီး အကြောင်းအရာတစ်ခုမှ မပြနိုင်ဘဲနဲ့ သုံးစွဲလိုက်ရင်တော့ ဦးဇင်းအတွက်လည်း အကျိုးမရှိဘူး။ သူတို့လှူဒါန်းရတဲ့ပုဂ္ဂိုလ်တွေလည်း အကျိုးမရှိဘူးလို့ အကြီးက ခံစားမိလို့ မဟာသုမေတုဗုဒ္ဓသာသနာပြုအဖွဲ့နဲ့တကွ မလေးရှားနိုင်ငံ မစ္စတာလင်းအမှုပြုတဲ့ မဟာသုမေတုဗုဒ္ဓသာသနာပြုအဖွဲ့ဝင်တွေ ကမ္ဘာသူကမ္ဘာသားတွေ မငြိမ်းချမ်းတဲ့မြန်မာပြည်ကြီး ငြိမ်းချမ်းအေးချမ်းပါစေလို့ ဦးဇင်းဒီလိုအောက်မေ့နှလုံးသွင်းပြီးတော့ အန္တရာယ်ကင်းဖို့ ဘေးရှင်းဖို့ ပဋ္ဌာန်းပူဇော်ဖြစ်သွားတာ။ နှစ်တိုင်းက ဘာကြောင့်မလုပ်သလဲလို့မေးလို့ရှိရင် ဦးဇင်းတို့ဒီမှာ ပညာသင်နှစ်ကာလကလည်း 12 လလုံးလုံး ဦးဇင်းကျောင်းမှာက နှစ်စဉ်နှစ်တိုင်း စာသင်ရတဲ့အချိန်တွေဆိုတော့ မအောင်မြင်ခဲ့ဘူး။ ဒီနှစ်တော့ ခါအားလျော်စွာပဲ ဒီမှာ ကျောင်းသူကျောင်းသားမရှိတဲ့အချိန်နဲ့ ကြုံကြိုက်တယ်။ သူတို့လည်း လှူမှုတန်းမှု ပဋ္ဌာန်းရွတ်ဖတ်ပူဇော်ပွဲ 7 ရက်တိုင်တိုင် ကုန်ကျစရိတ် လှူဒါန်းတဲ့ဟာ လုံလောက်တဲ့အတွက် ဦးဇင်းအဲ့လိုစိတ်ကူးပြီးတော့ ကြည့် သူတို့အဖွဲ့တွေရော ဦးဇင်းတို့မြန်မာပြည် မြန်မာပြည်သားတွေရော ပခုက္ကူနယ်သူနယ်သားတွေရော အန္တရာယ်ကင်းစေဖို့ဆိုပြီးတော့ ဦးဇင်းဒီလိုနှလုံးသွင်းပြီးတော့ ပရိတ်ရွတ်ဖတ်ပူဇော်တာပါ။ ဒါဦးဇင်းတို့ရဲ့ကျေးဇူးရှင် ဒီကျောင်းနာယက နှစ်စဉ်နှစ်တိုင်း ကထိနာယက ဒါယိကာမ ဦးဇင်းတို့ကျောင်းမှာ မဟာသုမေတုဆိုတာ ဖြစ်ပေါ်လာတဲ့အကြောင်းကလည်း ဦးဇင်းတို့မြန်မာဗိသုကာဆရာကြီး ဦးမြင့်စိုး သူရဲ့ဆက်သွယ်မှု နောက် မန္တလေးက ဒေါ်ကြီးကြီးမားတို့ ရန်ကုန်က ကိုလှိုင်ဦးတို့ ကိုမြင့်ဆွေတို့ ဦးစိန်ဝင်းတို့ အထူးဦးဇင်းတို့ကျေးဇူးတင်ပါတယ်။ ကြုံကြိုက်တို့ တခါတည်း သူတို့ရဲ့အကျိုးဆောင်မှု ဦးဇင်းတို့ သူတို့နားလည်အောင် သူတို့ဘာသာစကားကို ဦးဇင်းတို့မတတ်ကျွမ်းပါဘူး။ ခုယနေ့အခမ်းအနားမှာ တချို့ဒကာဒကမတွေ အမြင်ကြည်လင်ဖို့ ဦးဇင်းပြောချင်တာပါ။ ဦးဇင်းတို့ဒီက အခမ်းအနားမှူးဆရာက အင်္ဂလိပ်လို ကြေညာပေးတယ်ဆိုတာက ဦးဇင်းတို့ဒီမှာ ဗုဒ္ဓဘာသာတွေကတော့ ပဋ္ဌာန်းပွဲ နေ့စဉ်နှစ်တိုင်း ရွတ်ဖတ်တဲ့နေရာတွေ ကြုံကြိုက်တဲ့နေရာတွေမှာ ကြုံဖူးပြီးသားတွေ။ ဟိုက မလေးရှားနိုင်ငံက မဟာသုမေတု ဒီနေ့ ပဋ္ဌာန်းပူဇော်ပွဲမှာ လှူဒါန်းကြတဲ့ ဒကာဒကမတွေ မဟာသုမေတုဗုဒ္ဓသာသနာပြုအဖွဲ့တွေ ဦးဇင်းတို့ရဲ့ဒီကအခမ်းအနားကို YouTube ကနေတင်ပြီးတော့ သူတို့တောက်လျှောက်နားလည်နိုင်စေချင်လို့ အင်္ဂလိပ်လိုကြေညာခြင်းပါ။ ဟိုကြီးကျယ်တာမဟုတ်ပါဘူး။ ဒါလေးတွေတို့ ပခုက္ကူမြို့က ဒကာဒကမတွေ နားလည်ပေးပါ။ လှူရှင်က မလေးရှားနိုင်ငံက မဟာသုမေတုဗုဒ္ဓသာသနာပြုအဖွဲ့တွေက ကမကထဝတ္ထုငွေလှူဒါန်းတယ်။ ဦးဇင်းတို့ဒီမှာ ကျောင်းသူကျောင်းသားတွေက ဝေယျာဝစ္စဒါနကုသိုလ် ဦးဇင်းကျောင်းမှာ 7 ရက်တိုင်တိုင် အာရုံနေ့ည အချိုပွဲ အချဉ်ပွဲ ရဟန်းတော်များနဲ့ အပ်စပ်တဲ့ သင့်တော်တဲ့ ဖျော်ရည်မျိုးစုံ ဦးဇင်းတို့ဒီမှာ 7 ရက်တိုင်တိုင် ဝေယျာဝစ္စဆောင်ရွက်ပေးကြပါတယ်။ နောက် ဖေဖော်ဝါရီလ 1 ရက်ကနေ ဦးဇင်းတို့ရဲ့ ဒါနဂိုဏ်းဝင်ကျေးဇူးရှင် ဆရာသမားကြီး ကျောင်းတိုက် ချမ်းသာကြီး ကျောင်းတိုက် မြောက်တိုက် သံဃာ 162 ပါးတို့အား ပထမနေ့မှာ ဆွမ်းဆက်ကပ်တယ်။ ဝတ္ထုငွေ တစ်နေ့ကို တစ်ပါး 5000 နှုန်း တစ်ပါးစီ လှူဒါန်းတယ်။ တစ်နေ့ကို 16 သိန်း 2 သောင်း ဝေယျာဝစ္စနဲ့ 18 သိန်းလောက် ဦးဇင်းတို့ တစ်နေ့တစ်နေ့ကို 6 ရက်တိုင်တိုင် နောက်ဆုံးရက်မှာ ဆွမ်းကပ်တာနဲ့ပါနဲ့ သိန်းပေါင်း 100 ကျော် လှူဒါန်းပြီးတော့ ဦးဇင်းတို့ 6 ရက်နေ့သွားပြီးတော့ ဦးဇင်းတို့မှာ ဆွမ်းကပ်ခဲ့ပါတယ်။ ဒါဟာတို့ ပခုက္ကူဒကာဒကမတွေ မဟာသုမေတုအဖွဲ့ ဘယ်လိုအဖွဲ့ကြီးလဲဆိုတာမျိုး သိရှိပြီးတော့ သာဓုခေါ်ဆိုနိုင်ရန် ကြုံကြိုက်တုန်းမှာ ဦးဇင်းတို့ အသိပေးခြင်းမှာ ချမ်းသာကြီး 162 ပါးကို တောင်တိုင်းမြောက်တိုင်း သံဃာနေ့စဉ် 4 ရက်ဆွမ်းလောင်းခဲ့တယ်၊ 2 ရက်ဆွမ်းကပ်တယ်။ အဲ့ဒီကုသိုလ်ကောင်းမှုတွေ ဒီနေ့ ပဋ္ဌာန်းပူဇော်ရတဲ့ ကုသိုလ်ကောင်းမှုတွေကို ဒီမှာပါဝင်ပြီးတော့ လှူဒါန်းကြတဲ့ ကုသိုလ်ကောင်းမှုတွေကို ဦးဇင်းတို့ ဒီနေ့ ရေစက်ချရမယ်။ ဦးဇင်းတို့ အစောကတော့ မဟာသုမေတုအဖွဲ့က အကုန်လုံး ကုန်ကျစရိတ် လှူဒါန်းထားတဲ့အတွက် ဦးဇင်းတို့က မလိုဘူး၊ အလှူမခံဘူးဆိုပြီးတော့ ဒီလိုလာလာလှူတဲ့သူတွေကို ကြည်ရပြောခဲ့တယ်။ နောက် ဦးဇင်းရဲ့ကလေးတွေက ဦးဇင်းပိတ်ပင်သလိုကြီး ဖြစ်နိုင်မယ်ဆိုတာနဲ့ ဒီလှူကံဖလားလေးချတယ်။ ဟိုက ကုန်ကျစရိတ်အကုန်လုံး လှူဒါန်းထားတဲ့အတွက် ဦးဇင်း ဘယ်ပုဂ္ဂိုလ်စီမှ လှူခံပြီးတော့ မလုပ်ချင်ဘူး။ ဒီကြားထဲမှာမှ သရတရားပဋ္ဌာန်းသံကြားတော့ ပဋ္ဌာန်းတန်ဖိုးဟာ အင်မတန်ကြီးမားကြပါတယ်။ ဦးဇင်းကျောင်းနဲ့ ဆက်စပ်မရှိတဲ့ ပုဂ္ဂိုလ်တွေကကို တပည့်တော်တို့ ဆုဒါနလောက်ပေးပါ။ ဒီလိုတွေ လာလျှောက်ကြတယ်။ ဒီနေ့ ပတ်ဝန်းကျင် သုံးလောက်တော့ ဦးဇင်းအဲ့ဒါ အာရုံကို သူတို့တောင်းဆိုလို့ ဘေးကို အာရုံဆွမ်းသုံးခုကို ပေးခဲ့တယ်နော်။ သူတို့မလှူဒါန်းလို့ မဟုတ်ဘူးနော်။ အကုန်လုံး လုံလောက်တယ်။ ဒါပေမဲ့ သူတို့ သရတရား ဦးဇင်းတို့ မတိုက်တွန်းဘဲနဲ့ သရတရား ပေါ်ပေါက်လာတဲ့အတွက် ဦးဇင်း သူတို့ရဲ့ စေတနာကို ငဲ့ပြီးတော့ ဒီနားက ဦးဇင်းနိုင်တို့၊ ဒေါ်စန်းတို့၊ လှိုင်ပွိုင့်ရွာက ခုနက မစော သူ့ဒေသနာမည်နော်၊ ကိုဇော်ထက်တို့၊ ဦးဇင်းရဲ့ လိမ်ဖက်ထားတဲ့ ရဟန်းမ မိသားစုက တရက်၊ ဖားကန့်က ညီတွေ ညီမတွေက အာရုံ ဒီနေ့ လိုချင်ခေါက်ဆွဲ သံဃာတော်တွေကို လှူဒါန်းခဲ့ပါတယ်။ အားလုံးသော ဒီမှာ နဝကမ္မ လာရောက်လှူဒါန်းထားတဲ့ ပုဂ္ဂိုလ်တွေရော၊ ပဋ္ဌာန်းဓမ္မသဝန ကုသိုလ်နာကြားတဲ့ ပုဂ္ဂိုလ်တွေရော၊ အားလုံး ကုသိုလ်ရဲ့ ကောင်းမှု အကျိုးပါကကို မျှဝေကြရအောင်။ လိုက် ဒီသက်ချမယ်၊ လိုက်ဆိုကြ။ အရှင်ဘုရား၊ ဘုရားအစစ် ပွင့်သည့်ခေတ်၌ တရားအစစ် ထွန်းသည့်ခေတ်၌ သံဃာအစစ် ရှိသည့်ခေတ်၌ လူဖြစ်ကြပါကုန်သော ဘုရားတပည့်တော် တပည့်တော်မတို့သည် ကောင်းမှုပြုလျှင် ကောင်းကျိုးရ၏။ မကောင်းမှုပြုလျှင် မကောင်းကျိုးခံစားရ၏။ ဤနည်းအားဖြင့် ကံကို၎င်း ယုံကြည်သော သရတရားဖြင့် ရှေးဦးစွာ ပဋ္ဌာန်းသိမ်းပွဲ အောင်ပွဲမင်္ဂလာ အခါကာလ သမယ၌ သရဏဂုံ သုံးပါးနှင့်တကွ အင်္ဂါငါးပါးရှိသော သီလတော်မြတ်တို့ကို ကျင့်သုံးခံယူ ဆောက်တည်ပါကုန်၏။ ထိုမှနောက်၌ ရှင်ဘုရားတို့ ရွတ်ဖတ် သရဆယ်အပ်သော ပရိတ်တော်ကို ရိုရိုသေသေ လေးလေးစားစား နာကြားခြင်း ဓမ္မသဝန ကောင်းမှုကုသိုလ် ပြုပါကုန်၏။ ထိုမှနောက်၌ ဘာနကဆရာတော် နာယကဆရာတော်များအား အဆင့်အတန်း အရသာဘုံဘုံ ပြည့်စုံအောင် စီမံထားအပ်သော ဆန်းခဲပွဲ ဘောဇဉ်တို့ကို ဆက်ကပ် လှူဒါန်းပါကုန်အံ့ ရှင်ဘုရား။ ရှင်ဘုရား။ ထိုမှနောက်၌ 7 ရက်တိုင်တိုင် မဟာပဋ္ဌာန်း ကျမ်းတော်ကြီးကို ရွတ်ဖတ် ပူဇော်အပ်သော ဘာနကဆရာတော် နာယကဆရာတော်တို့အား သင်္ကန်းအစရှိသော ဒါနဝတ္ထု အစုစုတို့ကို လှူဒါန်း ဆက်ကပ်ပါကုန်အံ့ အရှင်ဘုရား။ မလေးရှားနိုင်ငံ မဟာသုမေရု ဗုဒ္ဓသာသနာပြု မစ္စတာလင်းအမှုပြု သူတော်စင် အမျိုးကောင်းသား အမျိုးကောင်းသမီးတို့၏ ထောက်ပံ့မှုဖြင့် လှူဒါန်းမှုဖြင့် 7 ရက်တိုင်တိုင် ရွတ်ဖတ် သရဆယ်အပ်သော မဟာပဋ္ဌာန်း ကျမ်းတော်မြတ်ကို ရိုရိုသေသေ လေးလေးစားစား နာကြားခဲ့ကြပါကုန်၏။ ရှင်ဘုရား။ ရှင်ဘုရား။ ယနေ့ယခု မဟာသုမေရု ဗုဒ္ဓသာသနာပြု မစ္စတာလင်းအမှုပြု သူတော်စင် ဓမ္မမိတ်ဆွေ သူတော်ကောင်းတို့သည် ပခုက္ကူမြို့ အမှတ် 1 ရပ်ကွက် သာသနာ့ဗျတ္တိ သ Santi-dukkha parahita pāramī ပညာဒါန ကျောင်း၌ ခုနစ်ရက်တိုင်တိုင် ဆင်ယင်ကျင်းပအပ်သော ရွတ်ဖတ်ပူဇော်ရသော ကောင်းမှုကုသိုလ်ကံ စေတနာတို့ကြောင့်၎င်း၊ ပဋ္ဌာန်းတရားတော်ကို ပူဇော်သည်၏ အစွမ်းအားဖြင့် နာယကဆရာတော် ဂန္ဓကဆရာတော်တို့အား ခုနစ်ရက်တိုင်တိုင် အာရုံစွမ်း နေ့စွမ်း အစရှိသော လှူဝယ်ဝတ္ထုတို့ကို ဆက်ကပ်ပူဇော်ရသော ကောင်းမှုကုသိုလ်ကံ စေတနာတို့ကြောင့်၎င်း၊ အောင်ပွဲမင်္ဂလာ ဆင်ယင်ကျင်းပရာ ဤချိန်ခါ၌ သင်္ကန်းအစရှိသော ဒါနဝတ္ထု အစုစုတို့ကို လှူဒါန်းပူဇော်ရသော ကောင်းမှုကုသိုလ်ကံ စေတနာတို့ကြောင့်၎င်း၊ ဘုရားတပည့်တော်တို့သည် ဒုက္ခသစ္စာကို ပိုင်းခြား၍ သိရပါလို၏။ သမုဒယသစ္စာကို ပယ်ခွာရပါလို၏။ နိရောဓသစ္စာကို မျက်မှောက်ပြုရပါလို၏။ မဂ္ဂသစ္စာကို ပွားအောင် များအောင် အားထုတ်နိုင်သော ပုဂ္ဂိုလ်တု ပုဂ္ဂိုလ်မြတ်တို့ ဖြစ်ရပါလို၏။ ဤသို့ ရည်ရွယ်၍ တဏှာသမုဒယ အားမကျဘဲ ဒုက္ခငြိမ်းရန် အသိဉာဏ်ဖြင့် ဘုရားတပည့်တော် တပည့်တော်မတို့ မဟာပဋ္ဌာန်း ရွတ်ဖတ်ပူဇော် ကောင်းမှုကုသိုလ် ဝေယျာဝစ္စ ကောင်းမှုကုသိုလ် ပြုခဲ့ပါကုန်၏။ ရှင်ဘုရား အရှင်ဘုရား ယနေ့ယခု မဟာသုမေရု ဗုဒ္ဓသာသနာပြု ဓမ္မမိတ်ဆွေ သူတော်စင် အမျိုးကောင်းသား အမျိုးကောင်းသမီးတို့ ဆင်ယင်ကျင်းပအပ်သော မဟာပဋ္ဌာန်း ရွတ်ဖတ်ပူဇော်ပွဲ၌ လှူဒါန်းရသော ဒါနကုသိုလ် ဆောက်တည်ရသော သီလကုသိုလ် ပဋ္ဌာန်းတရားတော် ပရိတ်တရားတော်တို့ကို နာကြားရခြင်း ဓမ္မဿဝန ကောင်းမှုကုသိုလ်တို့၏ အဖို့ဘာဂကို ကျေးဇူးတရား လွန်ကြီးမားကုန်သော မိခင်ဖခင် ဆရာသခင်တို့အား အမျှပေးဝေပါကုန်၏။ အမျှပေးဝေပါကုန်၏။ အထူးအားဖြင့် သာသနာ့မျက်စိ သန္တိသုခ ပရဟိတ ကျောင်းတိုက်ကြီး၌ ပညာသိပ္ပ ဓမ္မရန်သည် ကျောင်းတော်ကြီးကို စောင့်ရှောက်ကြကုန်သော နတ်မြတ်နတ်ကောင်း နတ်အပေါင်းတို့အား၎င်း၊ ဤကျောင်းတိုက်ကို စောင့်ရှောက်ကြကုန်သော နတ်မြတ်နတ်ကောင်း နတ်အပေါင်းတို့အား၎င်း၊ ဤကျောင်းဝင်းတွင်၌ ရှိကြကုန်သော အာကာသဆိုး ရုပ်ကဆိုး ဘုံကဆိုး အစရှိသော မြင်ကောင်း မမြင်ကောင်းသော အပေါင်းများစွာ သတ္တဝါတို့အား၎င်း၊ အထူးအားဖြင့် မဟာသုမေရု ဗုဒ္ဓသာသနာပြု တည်ရှိရာ မဟာသုမေရု ရိပ်သာကြီးကို စောင့်ရှောက်ကြကုန်သော နတ်မြတ်နတ်ကောင်း နတ်အပေါင်းတို့အား၎င်း၊ မဟာသုမေရု ရိပ်သာတွင်၌ မြင်ကောင်းမမြင်ကောင်း အပေါင်းများစွာ သတ္တဝါတို့အား၎င်း အမျှပေးဝေပါကုန်၏။ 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 အထူးအားဖြင့် မင်းကျင့်တရား 10 ပါးနှင့်အညီ တိုင်းပြည်အုပ်ချုပ် မင်းလုပ်နိုင်သော မင်းကောင်း မင်းမြတ်များအား အမျှပေးဝေပါကုန်၏။ အမျှပေးဝေပါကုန်၏။ ငရဲတနင်း ဗြဟ္မာမင်းအား အမျှပေးဝေပါကုန်၏။ အမျှပေးဝေပါကုန်၏။ ကိုယ်ကိုစောင့်ကြပ် ကိုယ်စောင့်နတ်များ အိမ်ကိုစောင့်ကြပ် အိမ်စောင့်နတ်များ ဝိုင်းကိုစောင့်ကြပ် ဝိုင်းစောင့်နတ်များ အစထား၍ 31 ဘုံ ပြင်လီကုန်သော သုခိတ ဒုက္ခိတ ဝေနေယျတို့အား ယနေ့ယခု မဟာပဋ္ဌာန်း ရွတ်ဖတ် ပူဇော်ရသော ကောင်းမှုကုသိုလ် ဖန်ဆက်ကပ်ခြင်း ဝေယျာဝစ္စ ဆောင်ရွက်ကြခြင်း နာကြားကြခြင်း ကောင်းမှုကုသိုလ်တို့၏ ဖို့ဘာဂကို အမျှပေးဝေပါကုန်၏။ အမျှပေးဝေပါကုန်၏။ အမျှရ၍ ကိုယ်စိတ်နှစ်ဖြာ လိုအိပ်စာနှင့် ဝမ်းသာကြသည် ကျန်းမာကြသည် ချမ်းသာကြသည် ဖြစ်ကြပါစေသော။ အားလုံး တော်မူကြပါကုန်လော။ သာဓု သာဓု သာဓု။ အားလုံး ကြားကြသမျှ အမျှ အမျှ တော်မူကြပါကုန်လော။ သာဓု သာဓု သာဓု။ အားလုံး ကြားကြသမျှ အမျှ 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 တော်မူကြပါကုန်လော။ သာဓု သာဓု သာဓု။ ယနေ့ ပဋ္ဌာန်းပူဇော်ပွဲ၌ အောင်ပွဲမင်္ဂလာ၌ လာရောက်နာယူကြကုန်သော သူတော်စင် အမျိုးကောင်းသား အမျိုးကောင်းသမီး မြန်မာပြည်တစ်ဝန်း ပခုက္ကူနယ်တစ်ဝန်း မကွေးတိုင်းတစ်ဝန်း အားလုံးသော ဒုက္ခသုက္ခတွေနဲ့ ကြုံနေရသောပုဂ္ဂိုလ်များ အန္တရာယ်ကင်းကြပါစေ၊ ဘေးကင်းကြပါစေ၊ ရန်ကင်းကြပါစေ။ လက်နက်တဖြာ ရောဂါတစ်ရပ် အစာငတ်ဟု ကပ်ကြီးသုံးဖြာ ကျော်လွှားနိုင်ကြပါစေ။ အားလုံး ဝတ်ဘဝတိုတိုနဲ့ မဂ်ဖိုလ်နိဗ္ဗာန်ကို ရောက်ကြပါစေ။ The Most Venerable Sayadaw Sunanda will see the gods and Brahmas song. Therefore, may I invite Venerable Sayadaw Sunanda to recite the verse on the scene of the gods and Brahmas. Please, Venerable. မကွေးတိုင်းဒေသကြီး ပခုက္ကူမြို့နယ် ပခုက္ကူမြို့ သာသနာ့ဗျာတိ သန္တိသုခ ပရဟိတ ကျောင်းတိုက်ဆရာတော် ဘဒ္ဒန္တကောဝိဒ ဆရာတော်ဘုရားမှ ကြီးမှူးကျင်းပအပ်သော 7 ရက်တိုင်တိုင် နေ့ညအသံမစဲ မဟာပဋ္ဌာန်းရွတ်ဖတ်ပူဇော်ပွဲ၌ ပရံတရားနာကြားကြရန် ဖိတ်ကြားထားတဲ့ နတ်ဗြဟ္မာများအား ပြန်လည်ပို့ဆောင်ရန် ဂါထာဖြစ်ပါတယ်ဗျာ။ Ettāvatā ca amhehi sambhataṃ puññasampadaṃ, sabbe devānumodantu sabbasampattisiddhiyā. ယုညမ်းပူဇာ သုံးငါးနှစ်မြို့ အကျွန်ုပ်တို့သည် sambhataṃ ယခုအေးမုနှောင်ကြွေပြု၍ သွေးရှူရည်စူးဖြ ဖြည့်ဆည်းကူအပ်သော ပုညသမ္ပတံ အပေါင်းစုမြုပ်ကောင်းမှုတို့၏ မယုတ်မယွန့်ပြည့်စုံခြင်းကို သာဝေရှိန်ဝါတောက်လျက် ထောက်ပံ့သင့်နှင့် ခပျက်ဥဒုံအလုံးစုံကုန်သော ဒေဝစကြဝဠာသောင်းတိုက် ပေါင်းတဝိုက်မှ ရောက်ဆိုင်လာများ နတ်ဗြဟ္မာအများတို့သည် Anumodantu ကြည်လင်မနောဘဝဇောနှင့် ဒါနနယ်သည်မြတ်သည် ချမ်းမရည်ဘဲ ကြည်ရှုမြတ်နိုးဒါနမျိုးကို Dhārantu သို့သောရဟန်းရည်ရောမှန်း၍ လှူဒါန်းပူဇော်နိုင်ကြပါစေကုန်သတည်း။ Sīlaṃ passa အဋ္ဌဓာတ်သင်္ဃဟု ကိုယ်မှမချွတ်ကျင့်ခါဝတ်ကို Sabbadā နှစ်လအတွက်မှ ရပ်မပြတ်အောင် Rakkhantu မကျမပျောက် မမှားမှောက်ရအောင် စောင့်ရှောက်ထိန်းသိမ်းနိုင်ကြပါစေကုန်သတည်း။ Bhāvanābhiratā သမထဝိပဿနာ ထားကာစွဲစိတ်ခဲအကျင့်နှင့် တွဲမိတ်စုဆုံလာကြကုန်သော ဒေဝတာအကြောင်းစကား သောင်းစကြာက ရောက်လာကြညောင်း နတ်ဗြဟ္မာအပေါင်းတို့သည် Dissantu ပဋ္ဌာန်းရွတ်ပွဲ ပြီးကုန်ဆဲမှု နေမြဲရပ်ကို ပြန်ကြပါကုန်လော။ သာဓု သာဓု သာဓု။ We really appreciate Venerable Sayadaw. For the seventh agenda, it is to be closed part 162 hours or 9,720 minutes or 583,200 seconds non-stop Paṭṭhāna chanting ceremony supported by Dhamma brothers and sisters of Mahasumeru Buddhist Society Malaysia as the commemoration of Chinese New Year. So may I request all of the most venerable and devotees to recite Buddha Sāsanaṃ Ciraṃ Tiṭṭhatu three times. Buddha Sāsanaṃ Ciraṃ Tiṭṭhatu. Buddha Sāsanaṃ Ciraṃ Tiṭṭhatu. Buddha Sāsanaṃ Ciraṃ Tiṭṭhatu. Sādhu, sādhu, sādhu. Thank you very much, all the most venerable and all people. For the last agenda, it is time for offering the theme what is to be given. That is why may I invite all donors to offer the theme. ဖြစ်ရာဆုံးမည်။ မင်္ဂလာ